ଆମର ପଦା ଯେତ୍କି ରହିଲା ସେଟା ମିଶା ତିନ୍ ଲୋକ୍ ଆସି ଘିନିକରି ଗଲେ ଏବେ। ହ୍ୟାଲୋ ସାଙ୍ଗମାନେ, ସମସ୍ତଙ୍କୁ ଜୟ ଜଗନ୍ନାଥ। ସ୍ୱାଗତ କରୁଛୁ ଆଉ ଏକ ନୂଆ ବ୍ଲଗ ଭିଡ଼ିଓରେ। ଆଜିର ବ୍ଲଗ ଭିଡ଼ିଓରେ ଆପଣମାନେ ଦେଖିବାକୁ ପାଇବେ, ଆମ ବାଲଡା କେଭ୍ସ ମାଇନ୍ସ କରିବାକୁ ଚାହୁଁଛନ୍ତି ଆଦାନୀ କମ୍ପାନୀ, ତ ତା ଆମେ ରୋକିପାରିବା ନା ନାହିଁ, ସେ ସବୁ ବିଷୟରେ ଆଜି ଡିଟେଲ୍ସ ଡିସ୍କସ୍ କରାଯିବ। ଅନଡିଭାଇଡେଡ୍ କୋରାପୁଟର ସମସ୍ତେ ଛୋଟ ବଡ଼ ଲୋକ ସମସ୍ତେ ଉପସ୍ଥିତ ଅଛନ୍ତି ଆଜି। ସେଇ ମିଟିଂରେ ଆମେ ଦାବି କରିବା, ରାଲି କରିବା ଆଉ ଆଦାନୀ କମ୍ପାନୀକୁ ରୋକିବା ଆମର ବାଲଡା କେଭ୍ସକୁ ମାଇନ୍ସ କରିବାରୁ। ସାଙ୍ଗମାନେ, ଆମେ ଏବେ ଫାଷ୍ଟରେ ଆମ ଭଗବାନଙ୍କୁ ଦର୍ଶନ କରିନେବା, ତାପରେ ମିଟିଂ ହବ, ମିଟିଂରେ ଯାହା ଦାବି କରିବା। ଆମ ସହିତ ଆମ ଭଗବାନ ଅଛି, ଆମକୁ ସାଥ ଦେବ, ଆମେ ଡରିବା ନାହିଁ। ଆମେ କାହିଁକି ଡରିବା ସାଙ୍ଗମାନେ? ଆମ ସାଥିରେ ଭଗବାନ ଅଛି। ଚାଲ ଆମେ ଲଢ଼େଇ କରିବା, ଯୋଉଟା ହଉଛି ଆମର ମାଟି ମା, ଆମର ଭଗବାନକୁ ରୋକିବା। କଥାରେ ଅଛି ପରା, ଯିଏ ଦେଉଛି ଆମକୁ ଭାତ, କି ପାଇଁ ଆମେ ତାଙ୍କୁ ମାରିବା ଲାତ? ତ ଭାଇ, ଆମେ ବହୁତ ଦୁଃଖର ବିଷୟ କି ଯେ ଆମର ନେଚର, ଆମର କୋରାପୁଟର ଏତେ ବାହାର ଲୋକମାନେ ଆସୁଛନ୍ତି, ଏତେ ବଢ଼ିଆ ଅଛି ବୋଲିକିନା। ଏମିତି ଯଦି ଆଜି ଗୋଟେ ଡଙ୍ଗର ନେଲେ ଆଉ ଆଗକୁ ଆହୁରି ସବୁ ନେବେ, ତ ଆମେ ହେଳା ହେବା ନାହିଁ। ଆଉ ନିଶ୍ଚୟ ଆମେ ଦାବି ରଖବା କି ଆମର ଜାଗା, ଆମର ଜଙ୍ଗଲ, ଆମର ଜମିନ କେବେ ବି ଦେବା ନାହିଁ। ଆଉ ଚାଲନ୍ତୁ ଆଗକୁ ଦେଖବା, ଫୁଲ୍ ଭିଡ଼ିଓ ଦେଖନ୍ତୁ ଆଜି ଭିଡ଼ିଓ। ନାନୀ, ଆପଣ କ'ଣ କହିବାକୁ ଚାହୁଁଛନ୍ତି? ନମସ୍କାର, ମୋର୍ ନାଁ ଲକ୍ଷ୍ମୀ ଖିଲ। ଆରେ ତ ଜାନିବା ବୋଲେ ଦେଖିକରି ଜାନି ରହିସା, ଆରେ ଭିଡ଼ିଓ লগର ବାଇ ଥମ୍ବନେଲ୍ ଦେଖି ଜାନି ରହିସା, କାହିଁକି ବୋଲେ ଆଜି ଆମର ବାଲଡା ସେଭ୍ କରବା ବୋଲି ଗୋଟେ ମିଟିଂ ରଖାହେଲା ଆଜି। ଏ ଗୋଟେ ଡଙ୍ଗର ନେଲାଇ ବୋଲି ନାଇଁ, କି ଗ୍ୟାରେଣ୍ଟି ଅଛି? ଆମର ଯେତ୍କି କୋରାପୁଟ ଡିଷ୍ଟ୍ରିକ୍ଟ ଲଗେ ଅଛି, ଯେତ୍କି ବଡ଼ ବଡ଼ ଡଙ୍ଗର ମାନେ ଅଛି, ତ ସବୁ ନେବାଇ ବୋଲି କି ଗ୍ୟାରେଣ୍ଟି ଅଛି? ତ ସେଭ୍ ବାଲଡା ବୋଲି କରି ତୁମେ ସବୁ ଲୋକ ସପୋର୍ଟ କର। ଆର୍ ଯେମିତି ଆମର ବାଲଡା କେଭ୍କେ ଟିକେ ସୁରକ୍ଷିତ ରହୁ, ସପୋର୍ଟ କର ସବୁ ଲୋକ, ବାଇକେ ଯାବ। କ'ଣ କହିବାକୁ ଚାହୁଁଛ? ଆମେ ନିଶ୍ଚୟ ଆମେ ବଞ୍ଚେଇକି ରଖିବା ଆମର ବାଲଡା କେଭ୍କୁ। କଥାରେ ଅଛି ପରା, ଟିକେ ଭାତ ଦିଅ ହାତରେ, ହାତ ମାରିବେ ଥାଳିର ପାତରେ। ଆଜି ଯଦି ଆମେ ଦେଇଦେବା ଆମର ବାଲଡା କେଭ୍କୁ କାଟିବା ପାଇଁ, ତ କାଲି ତାଲାମାଲି କାଟିବେ, ତା ପରଦିନ ଦେଓମାଲି କାଟିବେ, ଆସ୍ତେ ଆସ୍ତେ କରି ସବୁ କାଟିଦେବେ। ଆମ ପାଖରେ ଆଉ କ'ଣ ଥିବ? ଆପଣମାନେ ଟିକେ ଭାବନ୍ତୁ, ଆମ ପାଖରେ କ'ଣ ଥିବ? ଦେଖିପାରୁଥିବେ ସାଙ୍ଗମାନେ, ଆମ ବାଲଡା କେଭ୍କୁ ସେଭ୍ କରିବାକୁ ଆସିକି କେତେ କ'ଣ ରିସ୍କ ଉଠାଇବାକୁ ପଡୁଛି। ଏତେ ରିସ୍କ ବି ଉଠାଅ ନାହିଁ ଭାଇମାନେ। ଦେଖନ୍ତୁ ଟିକେ, ଆପଣମାନେ ତ ନେକ୍ସଟ ଇୟର ଯାତ୍ରାରେ ଦେଖିଥିଲେ ଏତେ ସାରା ଗହଳି ଥିଲା, ତ ଆଜି କି ପାଇଁ ନାହିଁ? ଆଜି କି ପାଇଁ ନାହିଁ ସାଙ୍ଗମାନେ? ଏତେ ଗହଳି କି ପାଇଁ ନାହିଁ? ଏଟାକୁ ତ କହିବେ, ଯିଏ ଦେଉଛି ଆମକୁ ଭାତ, ଆମେ ତାଙ୍କୁ ମାରୁଛୁ ଲାତ। ଆଉ କଣ? ଦେଖନ୍ତୁ, ଏତେ ସାରା ଗହଳି ବାକି ଦିନରେ ଥିବ, ଆଜି କି ପାଇଁ ଗହଳି ନାହିଁ? ଆମେ ନା କୋରାପୁଟ ଲୋକ, ଆମେ ଅଲଗା। ଯେତିକି ସବୁ ଆମେରିକା, ଦୁବାଇ ଆମକୁ ଭଲ ଲାଗେ, ଆଉ ଆମର କୋରାପୁଟ ମାଟି, ଆମର ମାକୁ ଆମକୁ ଭଲ ଲାଗେ ନାହିଁ, ଆମକୁ ତାଙ୍କୁ ଘୃଣା କରୁ। ବାହାରେ ଦୁନିଆ ବା। ଆପଣମାନେ ଟିକେ ଦେଖ, ଏତେ ବଢିଆ ଭିଉ। ୱାଓ ଭାଇ ୱାଓ, ଫାର୍ଷ୍ଟ ଟାଇମ୍ ଦେଖିବାକୁ ମିଳୁଛି ଆମ ବାଲଡା କେଭ୍ରେ। ଫାର୍ଷ୍ଟ ଟାଇମ୍ ନାହିଁ, ଆମେ ତ କୋରାପୁଟର ଲୋକ, ସବୁବେଳେ ଦେଖୁଛୁ, ସେଥିପାଇଁ ଆମର ପାଇଁ ପୁରୁଣା ହେଇଯାଇଛି। ଆଉ ମାନେ ଭାଇ, ଏମିତି ଜାଗା ଆଉ କୋଉଠି ନାହିଁ ଭାଇ। ନାଇଁ, ମାନେ ଏଟା ଗୋଟେ ଆଶ୍ଚର୍ଯ୍ୟଜନକ କଥା କି ଏତେ ଲମ୍ବା ପାହାଡରେ ପାଣି କେମିତି ରହୁଛି। ଏମିତି ଜାଗା ଆଉ କଣ ଆମକୁ ମିଳୁଛି କି କୋଉଠି? କୋଉ ଜାଗାରେ ଅଛି? କୋରାପୁଟରେ ଆଉ କୋଉ ଜାଗାରେ ଅଛି? ତ କୋଉ ଜାଗା ଫେମସ ହଉଛି, ସେ ଜାଗାକୁ କମ୍ପାନୀ କାଟିବାକୁ ନେଉଛି। ତ ଆମେ କାଟିବାକୁ ଦେଇଦେବା କି? ଆମର ଏତେ ବଢିଆ ଜାଗାକୁ କାଟିବାକୁ ଦେଇଦେବା, ତାହେଲେ ଆମ ପାଖରେ ଆଉ କଣ ଥିବ? Save Balda Cave. Save Koraput, save Balda Cave. ଏଇ ଭିଡିଓରେ ସବୁ କିଛି ଜାଣିବା କଣ ହଉଛି, ଆଉ ଏ ଆମର ସୁନ୍ଦର ଭିଉ ଆମ ପାଖରେ ଥିବ ନା ଅଲଗା ଲୋକ ରହିଯିବ। ଭିଡିଓକୁ ଲାଷ୍ଟ ଯାଏଁ ଦେଖନ୍ତୁ ଆଉ ସବୁ କିଛି ଜାଣନ୍ତୁ। ଆମ କୋରାପୁଟର ନେଚର ଏତେ ବଢିଆ ଅଛି, ଆମେ କାହିଁକି ଦେବା ଆଦାନୀ କମ୍ପାନୀକୁ? କାହିଁକି ଦେବା? ପଇସାକୁ ଦେଇଦେବା କି? ହାଁ? ନାଇଁ ଭାଇ, ପଇସାକୁ ଆମେ ଦେବା ନାଇଁ ଭାଇ, ଆମ ନେଚର ଆମ ପାଖରେ ଥାଉ ନା। କଣ କହୁଛୁ ଭାଇ? ଓଇ, ମୁଇଁ ସେଟା କହିବାକୁ ଚାହୁଁଛି ଯେ ମିଟିଂରେ ଯୋଉଟା ହବ, ଆମର ବଡ ବଡ ସାର୍, ଆମେ କିଏ ଗୋଟେ ବଡ ଲୋକ ହେଇଗଲେ ସାର୍, ସେ ସାର୍ ଏକା ଆମକୁ ଲାଷ୍ଟକୁ ଏମିତି କରୁଛି ହେଲା। ଆଉ କିଏ ଅଲଗା ଲୋକ କିଏ କରିବେ କି? ଆମର ପରି ଆମ୍ ଆଦମୀ କିଛି କରିପାରିବେ ନାହିଁ। ଯାହାକୁ ଆମେ ସାର୍ ବୋଲି କହୁଛୁ, ଯେ ଆମର ଗୁରୁ ବୋଲି କହୁଛୁ, ସେ ଗୁରୁ ମାନେ ଏକା କିଟା କରୁଛନ୍ତି ଦେଖିବା। ଏଇ ଜାଗା କାଲିକୁ ଆମ ପାଖରେ ଥିବ ନା ନଥିବ, ସେଟା ବି ଜଣା ନାହିଁ। ସେ ମିଟିଂରେ ହିଁ ସବୁ କିଛି ଜଣା ପଡିବ। ତ ଭିଡିଓକୁ ଲାଷ୍ଟ ଯାଏଁ ଦେଖନ୍ତୁ ଆଉ ଜାଣନ୍ତୁ କି ଏଇ ଜାଗା ଆମର କାଲିକୁ ଆମର ବି ଥିବ ନା ଅଲଗା କାହାର ହେଇଯିବ। ବହୁତ ଦୁଃଖର କଥା କି ବହୁତ ଦୁଃଖ ବି ଲାଗୁଛି। ଏଇ ଜାଗାକୁ ଆସିଲେ କେତେ ଶାନ୍ତି ମିଳୁଥିଲା, କେତେ ଶାନ୍ତି ମିଳୁଥିଲା। ଏଇ ଜାଗା ଆଉ ଆମ ପାଖରେ ଥିବ ନା ନଥିବ, ଭଗବାନ, ସବୁ ତମ ଉପରେ ଥିଲା। ଏବେ ଆମେ ମିଟିଂ ପାଖରେ ପହଞ୍ଚି ଗଲୁ। ମିଟିଂରେ କଣ ହଉଛି, ଆମ ପାଖରେ ଅଛି, ଆମ ପାଖରୁ ଚାଲି ଯାଇଛି ନା ଆମେ କଣ କରିପାରିବା, ସେ ବିଷୟରେ ସବୁ ଜାଣିବା। ନାଗେଶ୍ୱରୀ ଗୁମ୍ଫା ବଡ଼ ପାହାଡ଼ ଜଙ୍ଗଲ ଥରେ ଆମର ଘର। ଜଙ୍ଗଲ କାଟି ଦେଲେ ସମିଆ ପାଣି ଶୁଖି ଯାଏ। ଜଙ୍ଗଲର ଲୋକ ମୋର୍ ଗୀତ ସୁନା, ଗୀତ ଶୁନି କରି ହୁଆ ଚେତନା। ଜଙ୍ଗଲ କାଟିବାଟା କରାବେ ମନା। ବିଦେଶର କମ୍ପାନୀ ଜଙ୍ଗଲ କାଟି ଦେଲେ ଆମେ ହବୁ କାନା ବାନା। କେ ଏ କରିଅଛୁ, କେ କହିପାରା? ବାଲଡା କେଭ୍ କେ ସେଭ୍ କରବା ଭାଇ। ହଁ, ଆମର ମା ନାଗେଶ୍ୱରୀ ଡଙ୍ଗର, ଯେ କି ଆଦାନୀ ଲିଜରେ ନେଇ ଆଛେ, କାଟି ନେବାକୁ ଚାହିଁଲାନି। ସବୁ ଲୋକ ଦେଲା, ପାନି ସରିଗଲା ଏବେ ସେମାନେ। ଆପଣଙ୍କର ସିଜିନାଲି, ଆପଣଙ୍କର କାଲିଆମାଲି ଉପରେ କେତେ ଆଖି ପକାଇ ଅଛି ସରକାର? ଆପଣମାନେ ତ ଜାଣିପାରିଲେ, ମିଟିଂ ମାଧ୍ୟମରେ ବଡ଼ ବଡ଼ ସାର୍ ମାନେ କହୁଥିଲେ ଆଦାନୀ କମ୍ପାନୀ ନେଇଯାଇଛି ବୋଲିକି। ତ ସାଙ୍ଗମାନେ, ଏବେ ଯଦି ଆମେ କିଛି କରିପାରିବା ନାହିଁ, ତାହେଲେ ଭୁଲି ଯିବାଟା ହିଁ ଭଲ ଏଇ ବାଲଡା କେଭ୍କୁ, ଆଉ ଏ ସୁନ୍ଦର ସୁନ୍ଦର ଭ୍ୟୁକୁ, ଆଉ ଏ ମନ କିଣା ନେଚରକୁ। ଆଜିର ବ୍ଲଗ ଏତିକି ହିଁ ଥିଲା, ତ ନେକ୍ସଟ ବ୍ଲଗରେ ଦେଖା ହେବା। ବାୟ ବାୟ। ବାୟ ବାୟ।